ܫܬܐܣܬܐ ܐܬܘܪܝܬܐ ܕܐܡܪܝܟܐ ܡܪܝܘܙܐ ܝܠܗ ܠܥܒܕܘܬܐ ܫܢܬܝܬܐ ܕܡܕܥܒܬܐ، ܝܘܡܐ ܕܚܕܒܫܒܐ 15 ܒܡܐܝ، ܡܢ ܣܥܬ 2 ܗܠ 5 ܒܬܪ ܟܘܬܪܐ. ܡܠܠܬܐ ܪܘܫܡܝܬܐ ܕܐܗܐ ܥܒܕܘܬܐ ܝܠܗ ܕܟܬܘܪ ܗܠܢ ܡܠܟܘ، ܚܕܐ ܝܕܝܥܬܐ ܒܓܘܫܡܐ ܥܬܝܩܐ، ܘܒܬ ܗܡܙܡܐ ܒܘܬ ܝܪܬܘܬܐ ܬܫܥܝܬܢܝܬܐ ܐܬܘܪܝܬܐ ܕܩܐܡ ܒܐܬܪ̈ܘܬܐ ܕܥܝܪܩ ܘܣܘܪܝܐ. ܐܗܐ ܥܒܕܘܬܐ ܒܬ ܫܩܠܐ ܫܘܦܐ ܓܘ Best Western Hotel، ܕܢܦܝܠܬܐ ܝܠܗ ܥܠ ܡܚܘܝܢܝܬܐ ܕ380 South Airport Boulevard، ܒܡܕܝܢܬܐ ܕSouth San Francisco, California. ܩܐ ܫܩܠܬܐ ܕܡܘܕܥܢܘܝܬ̈ܐ ܒܘܫ ܙܘܕܐ، ܡܚܒܪܘܢ ܩܐ ܡܝܩܪܬܐ ܦܠܘܪܐ ܥܠ ܡܢܝܢܐ ܕ925-408-4998، ܝܢ ܫܕܪܘܢ email ܥܠ info@assyrianfoundation.org.